ହ୍ୟାଲୋ ଗାଇଜ୍, ନମସ୍କାର, ଜୟ ଜଗନ୍ନାଥ। ଆଜି କରୁଛୁ ଆମେ ରୋଷେଇ। ବହୁତ ଦିନ ପରେ ଇ ମୌକାଟା ମିଲଲା ମୋକେ ମୋର୍ ମା ସାଙ୍ଗେ ରାନ୍ଧବାର୍ଟା। ତ ଆଜି ଆମେ କେନ୍ ରାନ୍ଧୁଛୁ ଦେଖଉଛେଁ ତମମାନକେ। ଦେଖ ଆର୍ ଭଲ୍ ଲାଗଲେ କହେବ, ମୁଇଁ ରାନ୍ଧିକିନା ତମମାନକେ ପଠେଇଦେବି। ରାନ୍ଧୁଛେଁ ଛତୁ, ମୋର୍ ମା ରାନ୍ଧୁଛେ ମାଂସ। ଆର୍ ପଡ଼ିଗଲା ମୋର୍ ଛତୁ। ଦେଖନ୍, ଇଟା ମୋର୍ ଭାଇକେ ଟିକେ କାଟି ମଗାଲି ଯେ, ସେ ସାଙ୍ଗେ ଅଛେ, ଭଲ୍ କରି କାଟଲାର୍ ବି ନାଇଁ। ଛତୁକେ ଟିକେ ଘାଣ୍ଟି ଦେଲି। ଆରୁ କାଣା ରାନ୍ଧୁଛ ତମେ? କାଣା ରାନ୍ଧୁଛ? ମଟନ୍ ରାନ୍ଧୁଛେଁ। ମଟନ୍ ପକା। ମଟନ୍ ସବୁ ପକେଇ ଦେଉଛୁ କାକେ? ତାର୍ ପଛେ ମୋର୍ ମା ରାନ୍ଧଲା ମଟନ୍, ହେଇଗଲା ମଟନ୍। ଆର୍ ମୋର୍ ଛତୁ ହେଇଗଲା। ମୁଇଁ ଛତୁକେ ମୁଇଁ ଢାବିଦେବି। କାନା କାଲୁଚୁ? କେଡ଼େ? କେଡ଼େ? ତମେ ଆସଲା ଖୁବ୍ ଦୁଷ୍ଟ ହଉଛେ। ହଏ। ହାଇ କରିଦେ, ହାଇ କରିଦେ କ୍ୟୁଟି। ହାଇ କ୍ୟୁଟି ବା। वो लड़का है, वो लड़का है बोलती है। जो जन्म ହେଲା कि क्यों बच्चा एंगर कर रहा है? ମୁଁ ବୋଲୁଥିଲି, ନାଇଁ। ଇ ଦୁଇଜଣଙ୍କର କାଣା ଦୁଶମନୀ ଅଛି ମୁଇଁ ବୁଝି ନାଇଁ ପାରେ। ଇ ତାକେ ଦେଖିଲା ବେଲେ ଏନ୍ତି ଗୋଟେ କରସନ୍ ଦୁଷ୍ଟ ଝିଅ। ହେଁ? କେତେ ଜୋର ସେ ଚିମ୍ପୁଛେ। ବହୁତ ଦୁଷ୍ଟ ଆମର ଝିଅ, ବହୁତ, ବହୁତ, ବହୁତ ଦୁଷ୍ଟ ଝିଅ। ଏବେ ଆମ ଝିଅ ଗାଧେଇ ସାରଲା। କିଏ ଗାଧେଇଲା ରେ ତୋତେ? ଏବେ ମାନେ ରେଡ଼ି ହଉଛନ୍ ନୂଆପଡ଼ା ଯିବା କାଜେ। ଯାଅ ନା। କେଁ ହେଲା, ରହିଲେ କାଣା ହେଲା ଯେ? ଆମ ଘର ନାଇଁ, ସେଇଟା ତମର ଘର। ଆମର ଘରେ ରହି ନାଇଁ ପାରବାର୍। ଝିଅ ଯିବା। ଯାଉନା। ଝିଅ ଯିବା। ଆଉ ଏବେ ଇଟା ମୁଇଁ ବନଉଛେଁ ଲସି। ଗଲା ବେଲେ ଦହି ପିଇକିନା ଗଲେ ଭଲ୍ କହେସନ୍, ତ ଦହି ତ ନାଇଁ, ଲସି ବନେଇକିନା ଦଉଛେଁ। ବାକି ରାସ୍ତାରେ ଏସିଡ଼୍ ହେଲେ ମତେ ଏକା ଗାଳି କରବେ ଏମାନେ, ମୋର୍ ମା'କେ ଆର୍ ମୋର୍ ବହେନ୍କେ ଏସିଡ଼୍ ହେସି। ତୋର ଦେଖା, ଚିରିକି କାଟବାଟା ଦେଖା। But I'm a bad photographer. ଭଲ। ବନ୍ଦ କର ଟିକେ। ଅନ୍ ନି କଲାର ନା ଭକୁଆ। ଏବେ ଶୁନା। ଏବେ କେନ୍ତା, 1 ମିନିଟ୍। ଆମର ତ ଏଇଟା। ଧର ପି। ଲାଗୁଛେ? କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ସେଟା କାଣା ଯେ? ଚେରି। ଚେରି। କେନ୍ ହେଲା ହୋ? ହେଟା ଭଲ୍ ଲାଗୁଛି। ଖାଲି ହେଟା? ଖଣ୍ଡିପା। ଓ, ଆର୍ ଭଲ୍ ଲାଗଲା। କେନ୍ତା ଲାଗଲା ଦାଦା? କିସମିସ୍ କମ୍ ଦେଇଥିଲୁ। କିସମିସ୍। ଜଲଦି ଆ, ଜଲଦି ଆ, ପିଆ, ଧର୍। ଥଣ୍ଡା ହେଇଯିବା ହୋ। ତୁଇ କେନ୍ ଆଡ଼େ ସମ୍ଭଲୁ ଯେ? ଏତ୍କି ଗୁଡ଼ା ଖାଇ ଦଉଛୁ, ମତେ ପୁରା ଦେ। ତେଲ୍। ଏତ୍କି ନି ପିଇବା, ତୁଇ ପିଇବୁ ତୁଇ। ହଏ, ପି। ହଏ। କେନ୍ତା ତ ପିନା ସବୁ ହେରା। କେନ୍ତା ଲାଗୁଛେ କହ, ଭଲସେ କହ, ଜୋର ସେ କହ ହେଲା। ଖୁବ୍ ବଢ଼ିଆ ଲାଗୁଛେ। ଜୋର ସେ। ଖୁବ୍ ଭଲ୍ ଲାଗୁଛେ। ଚାର୍ ଗିଲାସ୍ ପିଇଦେବି। କଣ କରୁଛୁ ବେଟା? କ୍ୟୁଟି। ଅଛି, କଣ ବୁଝିବାକୁ ଜଣା ପଡୁନି। Cutie pie. My sweetie. ଏ, କଟ, କଟ। ତୋର ବୋତଲ ଥି ପାଣି ଭରଲ କେ ବାପା? ଏ ବୋ, ବୋ, ବୋ। ବୁଲି ଯିବା ଆମେ। ଯିବି ତ ବୋଲଛେ ସେ। କିଏ ମୋର୍ ତାରିଫ୍ କରନ୍ କି ନାଇଁ କରନ୍, ମୋର୍ ମା ସବୁବେଲେ କହେସି ଭଲ୍ ବନେଇଛୁ ବୋଲିକିନା, ଭଲ୍ ବନିଥାଉ କି ନାଇଁ ବନିଥାଉ। ଏବେ ମୋର୍ ମା ପଲାବାନା, ମତେ ଟିକେ ବି ଭଲ୍ ନାଇଁ ଲାଗବାର୍। ଏ ମା, କାଇଁ ଯିବୁ ଯେ ତୁଇ ବସିଛୁ? ଏନଟା ଖୋଲ୍ ରାଜା, ରୋଜି ହଷ୍ଟେଲ ନି। ମୁଇଁ ତ ଉପରେ ରଖିଥିଲି। ଆସିଛି। ଏଇଟା ଗୋଟେ ନେଇ। ଆମର ଗୋଟେ ଦେ। ସବୁ ମିଲବା। ତମେ ଚିନ୍ତା ଏମାନେ ଯାଉଛନ୍ତି ଯେ ମତେ ବିଲକୁଲ ବି ଭଲ ଲାଗୁନି। नहीं जाओ, मत जाओ यार, मत जाओ यार, मैं तेरे को बहुत मिस करूँगी। तेरी बेटी रोकती तो रुक जाती। रोक ले, मासी को रोक ले। ର ବୋଲ, ନାଇଁ ଯା ମାସି, ମାସି ନାଇଁ ଯାଅ କହ ତ ଧନ। मेरी बेटी तो झल्ली है। ଏ ଉଠ ତ, ଉଠ ତ, ଉଠ ତ। ଟାଟା। ଟାଟା। ଦିଦି, ତ କେନ୍ ବୋଲବା? ବାଏ ବାଏ କରିଦେ। କଟ, କଟ। କଟ, କଟ ବୋଲ ତ। ଯା, ଯା। ଯା। ମମି, କାର ସାଙ୍ଗେ ଯାଉଛୁ? ମମି ବୋଲ ତ। କାର ସାଙ୍ଗେ ଯାଉଛୁ? ମମି ସାଙ୍ଗରେ ଯାଉଛୁ? କା? यार, ये सब ଧରି ତାକେ ମୁଇଁ ଖୋଲୁଛେ। ରହୁଛେ ନା ବଜିଲା। ଆସ। ନାଇଁ। ମମି। ଟାଟା କରିଦେ ମମିକେ। ଟାଟା କରିଦେ। ବୁଲି, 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 ବୁଲି। ହେଲା। ସେ କାର୍ରେ ପଳେଇଲା ଅଧା ଦୂର, ତ ତାକେ ଆମେ ଆଣି ଯାଉଛୁ, ନହେଲେ ଆସ୍ବ ବି ନାଇଁ। ସ୍କୁଟିରେ ଗଲେ ଯାଇକି ଆସ୍ବ, ବୁଲି ଯିବା ବୋଲିକିନା। ଏ କ୍ୟୁଟି। किधर गई? आओ, पूरा चुपचाप। ଚାଲ, ବୁଲି ଯିମା। ଆ, ବୁଲି ବୁଲି କରୁଛି ପିଲା। ଆ, ଚାଲ ଯିମା। ଆ, ନାଇଁ ବୋଲଛେ। ଚାଲ ଯିମା, ମମି ଚାଲ। ପଛେ ଡ୍ରାଇଭିଂ କରବା। ପଛକେ ଆ। ବଡ଼ ଶିଖେଇ ଦେବୁ ନା ହୋ ତୋତେ। ଆ। ତିନି ନମ୍ବର ଡ୍ରାଇଭର ତୁଇ ଏବେ ରୁଚି ହେବେ ଯେ। ଆ। ହଁ, ପାପା ଭେଲେ ନାଇଁ ହେଲେ ଚାଲ ଯିମା। ନଙ୍ଗୁ ହେଇକିନା ଭାଗି ଆସିଛୁ। ଆ। ବାଏ କର। ହେଲେ ବାଏ ବାଏ କରିଦେ। ବାଏ। Bye. Bye bye, bye bye. Bye bye. ଏବାଟେ ଯା। ଆ, ଏଠି ବସିବା। ଆବା ଗୋଟେ ଦେ, ଦେ। ଆବା ଗୋଟେ ଦେ, ଆବା ଗୋଟେ ଦେ। ଆବା ଗୋଟେ ଦେ, ଆବା ଗୋଟେ ଦେ। ଆବା ଗୋଟେ ଦେ। ହଁ, ହେଲା। ହଁ, ଆଇମୁ ନା ବୁଢ଼ୀ, ହେଁ? ଏଥର ତୋକୁ ନେମୁ ନା, ହେଁ? ହେଁ? ହେ, ଭାଗି ଯାଉଛି, ଧର, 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 ପଡ଼ି ଯାଉଛି। ଭାଗ ବଲ, ଭାଗ ବଲ, ଭାଗ ବଲ, ବାଏ କର, ବାଏ କର ଦେ, ଭାଗ ବଲ। ଠକା ହବା ନାଇଁ। ଠକା ହବା ନାଇଁ। ଠକା ହବା ନାଇଁ। ଆବା ଗୋଟେ ଦେ। ଆବା ଗୋଟେ ଦେ। ହେଁ? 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 ହଁ, ପପି କର। ଯା ନା, ଯା, ଯା। ହଁ, ଆବା, ଆବା। ଯା ନା, ଯା। ଡେରି ହେଇଯିବା ବୁଢ଼ୀ, ହେଁ? ଯା ନା। ବାଏ ବାଏ କରିଦେ। ଗେଟ୍ ଦେଇ ଦଉଛେ, ଦେଇ ଦେ। ବାଏ ବାଏ ବୁଇ। କ୍ୟୁଟି। ଏ ମା, ଧରି ଦେଇଛି। ବାଏ ବାଏ, ଟାଟା କରିଦେ, ଟାଟା। ବାଏ ବାଏ। ମାନେ ଯିବାର ଖାଇବାର ଅଛି ଚାଲିଛି। ଦେବୁ ନାଇଁ, ସିରି ଯିବା ନା ସେଟା। ଚାଲ, ବାଦାମ ଆଣି ଯିବା, ଚାଲ। ସବୁ ପଳେଇଲେ ଏବେ, ଆଉ ମୁଇଁ ଏବେ ଘରକେ ଯିବି ଆଉ ଟିକେ ରେଷ୍ଟ କରିବି। ଘରେ ଏବେ ଖାଲି ହେଇଗଲା ପୁରା।